हेलो फ्रेंड्स वेलकम टू ग्राफिक्स पॉइंट फ्रेंड्स आज ये वीडियो में कोराल ड्रॉ रे पावर क्लिप केमती करा जाए सेटा हमें शिखिबा फ्रेंड्स मो आपण मानकू पावर क्लिप माने जे कोनसी गोटे शेप भितरे इमेज टेकू मास्किंग करिया जोटा आपण फोटोशॉप रे करंदी जोटा फोटोशॉप रे हमर मास्किंग को है कोराल ड्रॉ रे सेटा को पावर क्लिप को है सेटा हमें शिखिबा जे कोनसी गोटे इमेज भितरे हमें गोटे फोटो को केमती इमेज को केमती पावर क्लिप चलନ୍ତୁ फ्रेंड्स मो आपण मानु देखै दोची तो मोटे गोटे इलिप्स ड्रॉ करुच्ची ड्रॉ कला बेले कंट्रोल होल्ड करछि जति पई से प्रोपोर्शनली ड्रॉ हला हला परे हमें कोन करबा पिक टूल सिलेक्ट करबा सिलेक्ट कला परे फर्स्ट आपण इमेज टी को सिलेक्ट करबे जो इमेज टी को आपण पावर क्लिप करबा चाहौ छथि इमेज ऊपर राइट क्लिक करिवे पावर क्लिप इनसाइड एठी आपण जाई परिबे नचेत जिबे ऑब्जेक्ट मेनू पावर क्लिप प्लेस इनसाइड फ्रेम ऊपर क्लिक कला परे एटी देखो तो आपनकर माउस रो क्रसर गोटे आरो रे परिवर्तन होई जो हेगला परे आपन कोन करिवे जिबे जहां भीतर आपन से इमेज टी को प्लेस करबा चाहौ छथि ता ऊपर गोटे लेफ्ट क्लिक करदला परे देखो तो पावर क्लिप हेगला जदि आप परे आपन इमेज को रिसाइज करबा चाहौ छथि किबा इमेज को छोटो बड़ करबा चाहौ छथि ताले कोन करिवे एटी जो एडिट आइकन अछि ता ऊपर क्लिक करिवे क्लिक कला परे आपन देखो आपनकर इमेज टी को सिलेक्ट करिवे गोटे क्लिक करिक तापर इमेज को आपण जते छोट बड़ जहां भी करबा चाहौ छथि आपण जेमति एडजस्ट करबा चाहौ छथि सेमति जदि आ छोट करबा चाहौ छथि देखंतु वेट रखिबा चाहौ छी तापर एठी आपण फिनिश ऊपर क्लिक करिवे एबे देखंतु जदि आपण पुनी ताको किछि एबे जदि आपण को मूव करिवे देखंतु सेटा इमेज टी हमर त संगे रे मूव होउची आ जदि एबे आपण बड़ छोट करिवे ताहले इमेज सहित से शेप टी हमर बड़ छोट होउची तापर एठी आपण एडिट ऑप्शन ऊपर क्लिक करी मॉडिफाई करबा सिखले एडिट ऑप्शन पर गोटे अछि सिलेक्ट कंटेंट एडी जदि क्लिक करिवे ताहले आपण भी इमेज को सिलेक्ट कर परिबे नचे आउ कोन अछि सिलेक्ट करियार एटा फास्ट सिलेक्ट करिवे गोटे थरो तापर ऑल्ट होल्ड करी जदि एडी आउ थरे क्लिक करिवे ताहले आपण इमेज टी रो कंट्रोल आपण को देखैबो जोठी आपण इमेज को मूव करिवा इमेज को छोट बड़ करिवा जहां भी चाहिबे करिया को करि परिबे जोटा ऑल्ट होल्ड करी क्लिक कले हमहु शो करू तापर आउ गोटे अछि कोन एक्सट्राक्ट कंटेंट जदि आपण चाहौ छथि पावर क्लिप जो हेइची पावर क्लिप को आपण करिवेनी रिमूव कर देबे ताले एटी एक्सट्राक्ट कंटेंट ऊपर क्लिक कले आपनकर एटा पावर क्लिप रु रिमूव हो गेला एटी देखंतु पावर क्लिप रु रिमूव हैला परे एटी ए शेप रे गोटे क्रॉस मार्क आसी गला ता माने ए शेप टी थरे पावर क्लिप हेइ सारिची सेति पय क्रॉस मार्क आसी सारिची एबे कोन हबो जति जे कोनोसी इमेज गोटे आ ऊपर मुने भी से ऑटोमेटिक पावर क्लिप हेइ जो एटा केते बेले यूजफुल सेते बेले आपण कोनोसी डॉक्यूमेंट रे काम करूचंदी आ सेठी किछि मास्किंग करियार अछि फोटो आपण पाखरे प्रेजेंट रे नाही सेठी आपण ए प्रोसेस रे शेप टी को कन्वर्ट करके आगु रखी परिबे जेतबे बळे आपन को फोटो मिलिबो सेतबे आपन एटा फोटो टे खाली ड्रैग करी ता ऊपर रखि देले से ऑटोमेटिक पावर क्लिप हे जिवो सेटा आपन मैनुअली एबे सिना में मास्क पावर क्लिप करिथिले बिली एक्सट्रैक्ट कला परे से क्रॉस मार्क ता देखौची पावर क्लिप ऑप्शन सेटा हमें मैनुअली केमती करबा देखंतु गोटे शेप मु फास्ट ड्रॉ कला परे मुजिबी ऑब्जेक्ट पावर क्लिप ने देखंतु क्रिएट एम्प्टी पावर क्लिप फ्रेम या पर जदी आपन क्लिक करबे ताहले से जो ऑप्शन टी आपनकर सेटा एनेबल हे जी ठीक अछि तापरे आ गोटे जिंस देखौ छी म आपन देखंतु पावर क्लिप हला परे एठी सब बेले हम इमेज टी सेंटर रे ही पावर क्लिप होतिबो एठी आपन ताकू चाहिए अलग अलग भी सिलेक्ट कर परिबे सेंटर कर परिबे यदि प्रोपोर्शनली करबा चाहछन कर परिबे फिट प्रोपोर्शनली फील प्रोपोर्शनली एंती सेटिंग को जाएंगी चेंज करी आपन कर परिबे तापरे एठी गोटे ऑप्शन अछि लॉक एटा बाय डिफॉल्ट लॉक अछि जहा द्वारा कोन होची जेतबेले हमें पावर क्लिप हेइ साला परे सिलेक्ट करके आकु बड़ छोट करूचे ता सहित इमेज टी हमर बड़ छोट होची यदि एटा को आपन अनलॉक कर देबे ताहले कोन होबो ना आपन जेतबेले ताकु रिसाइज करिवे एटी आपनकर इमेज टी बड़ छोट होबनी ठीक अछि एटा को आपन सबले मन रखिबे एटा को आपन को रिक्वायरमेंट हिसाब रे एटा प्राय तो लॉक करके ही आपन रखिबे तापरे बे आ गुटे जिंस देखिबा जे हमें मल्टीपल शेप भीतर गोटे इमेज को केमती पावर क्लिप करबा मल्टीपल शेप भीतर हमें पावर क्लिप केमती करे जदी मैं मैनुअली गोटे इमेज को सिलेक्ट करके पावर क्लिप इनसाइड करी कोनसी गोटे शेप ऊपर क्लिक करछि गोटे शेप भीतर ही हम इमेज टी मास्किंग होची किंतु हमें चाहू कोन एटा सब जांको शेप भीतर गोटे इमेज मास्किंग होबो सेटा केमती करिया फास्ट आपण कोन करिवे सब जांको शेप को सिलेक्ट करिवे सिलेक्ट करके आकु ग्रुप कर देबे ग्रुप केमती करिवे आपण एठी राइट क्लिक करके ग्रुप करि परिबे नचेत तार शॉर्टकट की मार के कंट्रोल जी ग्रुप कर परिबे देखंतु एबे सब जांको हमर ग्रुप हैला पर आपण इमेज को सिलेक्ट करिवे राइट क्लिक पावर क्लिप इनसाइड देखंतु एबे कोन हला ना मोर इमेज टी सब जांको शेप भीतर
ମାସ୍କିଂ ହେଇଗଲା। ତାକୁ ମଡିଫାଇ କେମିତି କରିବେ ମୁଁ କହିଥିଲି ଆପଣଙ୍କୁ ଯେ ଅଲ୍ଟ ହୋଲ୍ଡ କରି କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣ ଏଠି ଯେମିତି ଚାହିଁବେ ଏଠି ଯୋଉ ସେଣ୍ଟର ପଏଣ୍ଟ ଅଛି ତାକୁ ଧରିକି ମୁଭ୍ କରିପାରିବେ। ଏଠି ଯୋଉ ପଏଣ୍ଟ ଗୁଡା ଦେଖଉଛି ତାକୁ ଇଏ କରିକି ଆପଣ ଏଠି ଆଡଜଷ୍ଟ ମଧ୍ୟ ସାଇଜ କମ ବେଶୀ ମଧ୍ୟ କରିପାରିବେ। ଏମିତି ଆପଣ ମଲ୍ଟିପଲ ସେପ୍ ଭିତରେ ଗୋଟେ ଇମେଜକୁ ମଧ୍ୟ ମାସ୍କିଂ କରିପାରିବେ। ଫ୍ରେଣ୍ଡସ୍ ଆଉ ଗୋଟେ ଜିନିଷ ମୁଁ ଆପଣମାନଙ୍କୁ ଦେଖେଇ ଦଉଛି ଯେ ଆପଣ ଗୋଟେ ସେପ୍ ଡ୍ର କରିକି ଆପଣଙ୍କୁ ଦେଖଉଛି। ଦେଖନ୍ତୁ ଏବେ ଆମେ ଯେତେବେଳେ ଆକୁ ମାସ୍କିଂ କରୁଛେ, ଏବେ ଯେବେ ମୁଁ ଆକୁ ପାର୍କ ଇନସାଇଡ୍ କରି ମାସ୍କିଂ କଲି କିନ୍ତୁ ଏ ଅଟୋମେଟିକ ତାର ସେଣ୍ଟରରେ ମାସ୍କିଂ ହଉଛି। ଯଦି ଏଇଟା ଆପଣଙ୍କର ଏମିତି କିଛି ତା ଉପରେ କିଛି ଅଂଶ ଥିବ ତାହେଲେ ଯଦି ମୁଁ ରାଇଟ୍ କ୍ଲିକ୍ ପାର୍କ କ୍ଲିପ୍ ଇନସାଇଡ୍ କରିକି ଏଠି କ୍ଲିକ୍ କରୁଛି ତାହେଲେ ଦେଖନ୍ତୁ ତାର ସେତିକି ପୋଜିସନ ହିଁ ମାସ୍କିଂ ହେଲା। ଆକୁ ଆମେ ମାନୁଆଲି ଚାହିଁଲେ ଚେଞ୍ଜ ମଧ୍ୟ କରିପାରିବା। ଠିକ ଅଛି, ଆପଣ ଜାଣିଛନ୍ତି କେମିତି ଚେଞ୍ଜ କରିବେ। ଏଡିଟ୍ କଣ୍ଟେଣ୍ଟକୁ ଯିବେ, ଯାଇକିରି ଏଠି ଆପଣ ଯେମିତି ଦରକାର ଏମିତି ଘୁଞ୍ଚେଇକି ରଖିବେ। ଏବେ ଆମେ ଦେଖିବା ପାର୍କ କ୍ଲିପ୍ର ସର୍ଟକଟ୍ କି ଆମେ କେମିତି ଆସାଇନ୍ କରିବା। ଚାଲନ୍ତୁ ସର୍ଟକଟ୍ କି ପାର୍କ କ୍ଲିପ୍ର ଆସାଇନ୍ କରିବାକୁ ଗଲେ ଦେଖନ୍ତୁ ମୁଁ ଏଠି କୋରାଲ ଡ୍ରର X8 ଭର୍ସନ ୟୁଜ୍ କରୁଛି। ଆପଣମାନେ ଯୋଉ ଭର୍ସନ ୟୁଜ୍ କରୁଥିବେ ଏଠି ହାଲକା ଡିଫରେଣ୍ଟ ରହିବ। ମେନୁଟି ଆପଣଙ୍କର ଟୁଲ୍ସକୁ ଯିବା, ଅପସନରୁ ଯିବା କଷ୍ଟମାଇଜେସନକୁ। କଷ୍ଟମାଇଜେସନ ଉପରେ କ୍ଲିକ୍ କରିବେ। କ୍ଲିକ୍ କଲା ପରେ ଆପଣ ଯିବେ କମାଣ୍ଡକୁ ଗଲା ପରେ ଏଠି ଆପଣ ସର୍ଚ୍ଚ କରିବେ। ଏଠି ଯଦି ଆପଣ ସର୍ଚ୍ଚ କରିବାରେ କିଛି ବି ପ୍ରୋବ୍ଲେମ ହଉଛି କଣ କରିବେ ନା ଫାଷ୍ଟ ଯିବେ ଅବଜେକ୍ଟ ପାର୍କ କ୍ଲିପ୍ କୋଉଠି ଅଛି, ପାର୍କ କ୍ଲିପ୍ ପ୍ଲେସ୍ ଇନସାଇଡ୍ ଫ୍ରେମ୍। ତାକୁ ଯେତେବେଳେ ଆପଣ ଏଠି ସିଲେକ୍ଟ କରିବେ ଏଠି ସେ ଅଟୋମେଟିକାଲି ସିଲେକ୍ଟ ହେଇଯିବ। ଠିକ ଅଛି, ହେଇଗଲା ପରେ ଆପଣ କଣ କରିବେ ଏଠି ଯିବେ ଜେନେରାଲରେ ଥିବ ଆପଣ ଯିବେ ସର୍ଟକଟ୍ କି କୁ ଯିବେ। ଏଠି ନ୍ୟୁ ସର୍ଟକଟ୍ କି ଆସାଇନ୍ କରିବା ପାଇଁ ଗୋଟେ ଅପସନ ଅଛି। ଏଠି ମୁଁ ଧର ମନେ କରନ୍ତୁ ମୁଁ କରୁଛି Shift P। ଠିକ ଅଛି, Shift P ପ୍ରେସ୍ କଲା ପରେ ଏଠି ଆସାଇନ୍ ବଟନ ଉପରେ କ୍ଲିକ୍ କରିବି। କ୍ଲିକ୍ କଲା ପରେ ଓକେ ଉପରେ ଦେଖନ୍ତୁ ଏଠି ମୋର ଦେଖେଇଲା ସର୍ଟକଟ୍ କି ଆସାଇନ୍ ହେଇଗଲା। ଏବେ ମୁଁ ଓକେ କଲି। ଇମେଜକୁ ସିଲେକ୍ଟ କଲା ପରେ ଯଦି ମୁଁ Shift P ଟାଇପ୍ କରୁଛି ଦେଖନ୍ତୁ ମୋର ପାର୍କ କ୍ଲିପ୍ର ସର୍ଟକଟ୍ କି ଓପନ୍ ହେଇଗଲା। ଏବେ ଦେଖିପାରୁଥିବେ ମୋର ମାଉସର କର୍ସରଟି ଗୋଟେ ଆରୋରେ କନଭର୍ଟ ହେଇଯାଇଛି। ତାପରେ ଯୋଉ ସେପ୍ ଭିତରେ ମୁଁ ମାସ୍କିଂ କରିବାକୁ ସେ ସେପ୍ ଉପରେ ଯଦି କ୍ଲିକ୍ କରିଦେବି ମୋର ଅଟୋମେଟିକ ଇମେଜଟି ମାସ୍କିଂ ହେଇଗଲା। ତାକୁ ମୁଁ ଆଡଜଷ୍ଟ କରିବାକୁ ଚାହୁଁଛି ତାହେଲେ ଏଠି କ୍ଲିକ୍ କରିକି ମୁଁ ଯେମିତି ବଡ଼ ଛୋଟ ଦରକାର ମାନୁଆଲି ସେମିତି ଆଡଜଷ୍ଟ ୟାକୁ ଇଜିଲି କରିପାରିବି। ଠିକ ଅଛି ଫ୍ରେଣ୍ଡସ୍, ଫିନିଶ ଉପରେ କ୍ଲିକ୍ କଲେ ଆପଣ ଯେ ଆସାଇନ୍ ଯୋଉ ସର୍ଟକଟ୍ କି ଆସାଇନ୍ କଲେ ତାକୁ ଚାହିଁଲେ ପଛରେ ମଧ୍ୟ ଅପସନ୍ କଷ୍ଟମାଇଜେସନରୁ ଆମେ ଯିବା କୋଉଠି ଫାଷ୍ଟ ଏଠି ପାର୍କ କ୍ଲିପ୍ ଇନସାଇଡ୍ ଫ୍ରେମ୍ ତାକୁ ସିଲେକ୍ଟ କରିକି ଏଠି ଯଦି କି ଅଛି ଯୋଉ ତାକୁ ସିଲେକ୍ଟ କରି ଡିଲିଟ୍ ମଧ୍ୟ କରିପାରିବେ। ନୂଆ କି ମଧ୍ୟ ଏଠି ଆସାଇନ୍ କରିପାରିବେ। ଠିକ ଅଛି, ଏବେ ଆମେ ଦେଖିବା ଯେ ପାର୍କ କ୍ଲିପ୍ ଆମେ ଯୋଉ କରିଛେ ମୁଁ ଦେଖଉଛି ଆପଣଙ୍କୁ। ଫାଷ୍ଟ ମୁଁ ଏଠି ଦେଖିବା ପୂର୍ବରୁ ଗୋଟେ ଇମେଜକୁ ମୁଁ ଇମ୍ପୋର୍ଟ କରିକି ଆପଣଙ୍କୁ ଦେଖଉଛି। ଏଠି ଆପଣ ଦେଖନ୍ତୁ ପାର୍କ କ୍ଲିପ୍ ଖାଲି ଇଲିପ୍ସରେ ନୁହଁ ସେପ୍ ପଲିଗନ୍ ଷ୍ଟାର ଯୋଉଥିରେ ବି ଚାହିଁବେ ଆପଣ ପାର୍କ କ୍ଲିପ୍ କରିପାରିବେ। ଠିକ ଅଛି, ଏବେ ମୁଁ ଆଉ ଗୋଟେ ଇମେଜ ଆପଣମାନଙ୍କୁ ଇମ୍ପୋର୍ଟ କରିକି ଦେଖଉଛି। ଏଠି ଗୋଟେ ଇମେଜ ଇମ୍ପୋର୍ଟ କଲି। ଏବେ ଆମେ ୟାକୁ ଦେଖିବା ଆଉ ଗୋଟେ ଏଠି ମୁଁ ଗୋଟେ ସେପ୍ ଡ୍ର କରୁଛି। କଣ୍ଟ୍ରୋଲ ହିଟ୍ କରିକି ମୁଁ ସେପ୍ଟିକୁ ଡ୍ର କଲି। ଡ୍ର କଲା ପରେ ମୁଁ କଣ କରୁଛି ଏଇ ଯୋଉ ଇମେଜଟି ଅଛି ମୁଁ ତାକୁ ଆଣିକି ମୁଁ ପାର୍କ କ୍ଲିପ୍ରେ ପ୍ରଥମେ ସେଟ୍ କରୁଛି। ଦେଖନ୍ତୁ ରଖିଲା ପରେ ମୁଁ କଣ କରିବି ଇମେଜଟିକୁ ଫାଷ୍ଟ ସିଲେକ୍ଟ କଲି। ସିଲେକ୍ଟ କଲା ପରେ ଇମେଜଟିକୁ ମୁଁ ଡୁପ୍ଲିକେଟ୍ କରିଦେଉଛି। ମୁଁ ସିଫ୍ଟ ହୋଲ୍ଡ କରିକି ରାଇଟ୍ ସାଇଡ୍ ଆଲାଇନରେ ଛାଡ଼ିଦେଲି, ଡୁପ୍ଲିକେଟ୍ ହେଇଗଲା ଇମେଜଟି। ଏବେ ମୁଁ ସେଇ ଇମେଜଟିକୁ ରାଇଟ୍ କ୍ଲିକ୍ ପାର୍କ କ୍ଲିପ୍ ଇନସାଇଡ୍ ଦେଖନ୍ତୁ ଗୋଟେ ଇମେଜ ମୋର ପାର୍କ କ୍ଲିପ୍ ହେଇଗଲା। ଏବେ ମୁଁ କଣ କରିବି ପିକ୍ ଟୁଲ୍ ସିଲେକ୍ଟ କରିବି। ସିଲେକ୍ଟ କଲା ପରେ ଆକୁ ସିଲେକ୍ଟ କଲି, ତାପରେ ସିଫ୍ଟ ହୋଲ୍ଡ କରି ଆକୁ ସିଲେକ୍ଟ କଲି, ତାପରେ ଏବେ ପ୍ରେସ୍ କରିବି ସି ପ୍ରେସ୍ କଲା ପରେ ଦେଖନ୍ତୁ ମୋର ପାର୍କ କ୍ଲିପ୍ଟା ଯାଇକିରି ସେ ଯୋଉ ଇମେଜଟାକୁ ମୁଁ ଡୁପ୍ଲିକେଟ୍ କରିଥିଲି ତା ଭିତରେ ରହିଗଲା। ତାପରେ ମୁଁ କଣ କରିବି ଉପରେ ଯୋଉ ଇମେଜଟି ଅଛି ତାକୁ ସିଲେକ୍ଟ କରିବି, ଯିବି ସେପ୍ ଟୁଲକୁ ଗଲା ପରେ ଏଠି ଦେଖନ୍ତୁ ଏଠି ମୁଁ ଗୋଟେ ଆଙ୍କର ପଏଣ୍ଟ ଆଡ୍ କଲି। କଲା ପରେ ଗୋଟେ ଆଙ୍କର ପଏଣ୍ଟ ଆଡ୍ କଲି। ଦେଖନ୍ତୁ ଆପଣ ଏମିତିକା ପାର୍କ କ୍ଲିପ୍ ବି ବହୁ ଜାଗାରେ ଦେଖିଥିବେ ଯେ ସେପ୍ଟି ଗୋଟେ ସାଇଡ୍ ସେପ୍ର ଭିତରେ ଥିବ, ଆର ସାଇଡ୍ଟି ସେପ୍ର ବାହାରକୁ ଯାଇଥିବ। ଏଇଟା ଆପଣ ଓଭରଲ୍ୟାପ୍ କରିକି ଯଦି ପାର୍କ କ୍ଲିପ୍ କରିକି ଏମିତି ଡିଜାଇନରେ ଶୋ କରିବାକୁ ଚାହୁଁଛନ୍ତି ଏଟାକୁ କରିପାରିବେ। ଏଟାକୁ ଘୁଞ୍ଚେଇଲା ବେଳେ ଟିକେ ପ୍ରୋବ୍ଲେମ ହବ। ଦେଖନ୍ତୁ ଏବେ କଣ ହଉଛି ପ୍ରୋବ୍ଲେମ, ସେ ଜାଗାରେ ଆପଣ କଣ କରିବେ ଏ ସବୁକୁ ସିଲେକ୍ଟ କରିବେ, ସିଫ୍ଟ ହୋଲ୍ଡ କରିକି ଅଲଟାକୁ ବି ସିଲେକ୍ଟ କରିବେ, କଣ୍ଟ୍ରୋଲ ଏବେ ଆକୁ ଆମେ ଚାହିଁଲେ ଛୋଟ ବଡ଼ ମଧ୍ୟ ଆମ ହିସାବରେ କରିପାରିବା। ଦେଖନ୍ତୁ ଏମଏସଟି ଯଦି ଆଉ ଟିକେ ବଡ଼ ଲାଗୁଛି ଆପଣଙ୍କ ରିକ୍ୱାରମେଣ୍ଟ ହିସାବରେ ଛୋଟ ବଡ଼ ମଧ୍ୟ ଏମିତି ଆପଣ ଇଜିଲି କୌଣସି ବି ଫାଇଲକୁ ପାର୍କ କ୍ଲିପ୍ କରିପାରିବେ। ଫ୍ରେଣ୍ଡସ୍ ଏଠି
ଆପଣ ମୁଁ ଷ୍ଟାରରେ ବି କରିକି ଆପଣମାନଙ୍କୁ ଦେଖେଇ ଦଉଛି। ଦେଖନ୍ତୁ ଗୋଟେ ଷ୍ଟାର ମୁଁ ଡ୍ର କଲି, ଡ୍ର କଲା ପରେ ଯଦି ମୁଁ ଚାହୁଁଛି ଏଠି ପାୱାର କ୍ଲିପ୍ କରିବାକୁ ଇମେଜକୁ ସିଲେକ୍ଟ କଲି, ଆମେ ସର୍ଟକଟ୍ କି ଆସାଇନ୍ କରିଥିଲେ କ'ଣ Shift P କଲି, ତାପରେ ଏଠି କ୍ଲିକ୍ କଲି, ଦେଖନ୍ତୁ ହେଇଗଲା। ଯଦି ମୁଁ ଅଲ୍ଟ ହୋଲ୍ଡ କରି ଏଠି କ୍ଲିକ୍ କରିବି, ମୁଁ ଆକୁ ବଡ଼ ଛୋଟ ମଧ୍ୟ ତାପରେ ମୁଁ ବଡ଼ ଛୋଟ ମଧ୍ୟ କରିକି ଏମିତି ଆପଣ ଆରାମସେ ବଡ଼ ଛୋଟ ମଧ୍ୟ କରିପାରିବେ। ଆଉ ଆର ଷ୍ଟ୍ରୋକ୍ ଯଦି ବଢ଼େଇବାକୁ ଚାହୁଁଛନ୍ତି ଷ୍ଟ୍ରୋକ୍ ମଧ୍ୟ ବଢ଼େଇ ପାରିବେ, ତାର କଲର୍ ମଧ୍ୟ ଷ୍ଟ୍ରୋକ୍ର ଚେଞ୍ଜ କରିପାରିବେ, ଯେମିତି ଚାହିଁବେ ଆପଣ ସେମିତି ମାନୁଆଲି କୋ ପାୱାର କ୍ଲିପ୍ ଏଇଟା ଆପଣଙ୍କୁ ଦେଖେଇଥିଲି। ଗ୍ରୁପିଂରେ କେମିତି ପାୱାର କ୍ଲିପ୍ କରିବେ, ଏମିତି ଆପଣ ପାୱାର କ୍ଲିପ୍ ବହୁତ ଗୁଡ଼ିଏ ଡିଜାଇନରେ ଦେଖିଥିବେ, ଏମିତି ବି ପାୱାର କ୍ଲିପ୍ ହେବ। ଏମିତି ଆପଣ ଆପଣଙ୍କ ହିସାବରେ ରିକ୍ୱାରମେଣ୍ଟ ହିସାବରେ ମୁଁ ଏଠି ଗୋଟେ ଡେମୋ ହିସାବରେ ଆପଣଙ୍କୁ ଦେଖେଇଲି, ଆପଣ ଆପଣଙ୍କ ହିସାବରେ ଏମିତି ମଧ୍ୟ ପାୱାର କ୍ଲିପ୍ କରିପାରିବେ। ପାୱାର କ୍ଲିପ୍କୁ କେମିତି ଏଡିଟ୍ କରିବେ ସେଇଟା ବି ମୁଁ ଆପଣମାନଙ୍କୁ ଦେଖେଇଦେଲି। ପ୍ଲେସ୍ ଇନସାଇଡ୍ ବି କରିବା ଦେଖେଇଦେଲି। ଫ୍ରେଣ୍ଡସ୍ ଆଜି ପାଇଁ ଏତିକି, ଦେଖା ହବ ନେକ୍ସଟ ଭିଡ଼ିଓରେ। ଆଜିର ଭିଡ଼ିଓଟି ଆପଣମାନଙ୍କୁ କେମିତି ଲାଗିଲା କମେଣ୍ଟରେ ଆପଣମାନଙ୍କ ମତାମତ ଆମକୁ ନିଶ୍ଚୟ ଜଣାଇବେ। ଥ୍ୟାଙ୍କ ୟୁ।